ଜୟ ମା ସମଲେଇ। ଆପଣମାନଙ୍କୁ ଆପଣଙ୍କର ନିଜର ଚ୍ୟାନେଲ ନିହାରିକା ମେହେର କଲେକ୍ସନକୁ ସ୍ୱାଗତ। ଆଜି ଦେଖମା ସବୁ ସିଙ୍ଗଲ ବର୍ଡରରେ ଶାଢ଼ୀ ମାନେ, ବଢ଼ିଆ ବଢ଼ିଆ ଡିଜାଇନ ମାନେ ଆଇଛେ। ସବୁ ସିଙ୍ଗଲ ବର୍ଡରର ହିଁ ଶାଢ଼ୀ ଦେଖାହେବା। ଯୋଡ଼ା ବର୍ଡର, ଏନ୍ତା ମାଛ ବର୍ଡରରେ ମସ୍ତ ମସ୍ତ ଡିଜାଇନ ମାନେ ଆଇଛେ। ପଲ ଗୋ ଦୀପା, ଦେଖାବେ, ଦେଇଦିଅ। ବଢ଼ିଆ ଡିଜାଇନ ଆଇଛେ ଏଟା। ପଲ ଗୋ ଦୀପା। ଚଲ। ଶଙ୍ଖ ଡିଜାଇନରେ ପିଙ୍କ କଲର ଆଉ ମେହେନ୍ଦି ଗ୍ରୀନ, ମସ୍ତ ଲାଗୁଛେ ଶାଢ଼ୀଟା। ଆଁଚଲଟା ଦେଖିନମା, ବହୁତ ହି ବଢ଼ିଆ ଲାଗୁଛେ ଆଁଚଲଟା। ନୂଆ ଡିଜାଇନର ଆଁଚଲ। ନୂଆ ଡିଜାଇନର ଆଁଚଲେ। ପଡ଼ିଛେ। ଚଉଡ଼ା ବର୍ଡରରେ ଅଛେ ନାଇଁ? ହଁ, ଏଇଟା ଚଉଡ଼ା ବର୍ଡର। ଚଉଡ଼ା ବର୍ଡର। ସବୁ ଖାଲି ସିଙ୍ଗଲ ବର୍ଡର ଆଉ ଚଉଡ଼ା ବର୍ଡର ଦେଖମା। ହଁ, ଦେଖ, ବହୁତ ସୁନ୍ଦର ଲାଗୁଛେ। ଦେଖ। ଏଟା 7500। ଚଉଡ଼ା ବର୍ଡରରେ ଅଛେ, ବହୁତ ସୁନ୍ଦର ଲାଗୁଛେ, 7500 ଟଙ୍କା। ନେକ୍ସଟ ଦେଖମା, ଦେଖ। ଏଟା ଅରେଞ୍ଜ ଆଉ ମେରୁନ୍। ଅରେଞ୍ଜ ଆଉ ମେରୁନ୍ କଲରରେ ଅଛେ, ପୁରା ଚକଚକେଇ ଯାଉଛେ, ବହୁତ ହି ସୁନ୍ଦର ଲାଗବା। ବଡିଟା ଦେଖିଦେମା, ବହୁତ ହି ବଢ଼ିଆ ଲାଗୁଛେ ବଡିଟା। ମାତ୍ର 6000 ଟଙ୍କା ଅଛି। କେତେ ଅଛି? 6000। ମାତ୍ର 6000 ଟଙ୍କାରେ ଦେଖୁନ୍, ଚଉଡ଼ା ବର୍ଡରରେ ଦେଖୁନ୍। ଏଟା ଗୋଟେ ବଢ଼ିଆ ଶାଢ଼ୀଟେ ଦେଖୁନ୍, ଏଟା ବହୁତ ଡିମାଣ୍ଡ କରସନ୍। ବହୁତ ଡିମାଣ୍ଡେବଲ ଶାଢ଼ୀଟେ, ବହୁତ କଷ୍ଟେ ଫେର୍ ଆସିଛି। ଏଟା ଯାହା ଥିଲା ସରି ଯାଇଥିଲା। ଇଟା ଆଁଚଲଟା ଦେଖୁନ୍, କେନ୍ତା ସୁନ୍ଦର ଅଛି, ବହୁତ ବଢ଼ିଆ ସିନେରୀ ଆଁଚଲ ଅଛି। ଆଉ ବଡିରେ ଲକ୍ଷ ଲକ୍ଷ ଚଢ଼େଇ ଅଛନ୍, କେତେଟେ ଚଢ଼େଇ ଅଛନ୍ ଯେ କହି ବି ନାଇଁ ପାରୁଁ। ଦେଖୁନ୍, ବ୍ଲାକ୍ କଲରରେ ଅଛି। 8500 ଟଙ୍କା। ଦେଖୁନ୍, ତାର ବର୍ଡରଟା ଦେଖୁନ୍, ବଡିଟା ବି ଦେଖୁନ୍, 8500ରେ ବହୁତ ହାଇ କ୍ୱାଲିଟି କପଡ଼ାରେ ଆଇବା। ଦେଖୁନ୍, ଆଉ ଗୁଟେ ଅଛି, ହାତୀମାନେ ତଲେ ହାତୀମାନେ ଅଛନ୍, ଉପରେ ଅଲଗା ଜୀବଜନ୍ତୁମାନେ ଅଛନ୍, ରାମା ଗ୍ରୀନ୍। ଆଁଚଲ ବି ସ୍ପେସିଆଲ ହେଇକିରି ଅଛି, ବହୁତ ହି ସୁନ୍ଦର ଲାଗବା। କପଡ଼ା ବି ବହୁତ ପଲିସ ଆସବା, ବହୁତ ହି ପଲିସ ଆସବା, କପଡ଼ାଟା ବହୁତ ହି ପଲିସ ଆସବା। ଏଟା ବି 8500। ଏଟା ବି 8500 ଟଙ୍କାରେ, ସେଇ ଚଉଡ଼ା ବର୍ଡରରେ 8500 ଟଙ୍କାରେ ପାଇଯିବେ। ନେକ୍ସଟ ଦେଖମା। ଏଟା ମା ଛୁଆ ଶାଢ଼ୀ ଏ। ବ୍ଲାକରେ ରେଡ୍ କମ୍ବିନେସନ। ମା ଛୁଆ ଶାଢ଼ୀ ଏ। ଦେଖୁନ୍, ଆଁଚଲଟା ଦେଖିନେଲେ, ବଡିଟା ଦେଖିନେମା ଏବେ। ବହୁତଟେ ପସନ୍ଦ କରୁଛନ୍ ଇ ଶାଢ଼ୀଟେ, ଯାହା ଆଇଲେ ବି ସରି ଯାଉଛି। ଦେଖୁନ୍, ବହୁତ ବଢ଼ିଆ। ଇଟାର ପ୍ରାଇସ୍ ଅଛି 11,000 ଟଙ୍କା। ଦେଖୁନ୍, ମାକଡ଼ ଶାଢ଼ୀ, ଆମ୍ ଗଛ ଅଛି, ମାକଡ଼ ଅଛି, ବହୁତ ହି ସାଇନିଂ କରୁଛି, ବହୁତ ହି ବଢ଼ିଆ ଲାଗୁଛି। ଦେଖୁନ୍, ଆଁଚଲଟା ଦେଖୁନ୍, ସିନେରୀ ଗଛ ମାନେ ଅଛି। ଏଟା ଆମ୍ ଗଛ। ଆମ୍ ଗଛ ଅଛି, ଆମ୍ ଗଛ ତଲେ ମାକଡ଼ ମାନେ ବସିଛନ୍। ଦେଖୁନ୍, କେନ୍ତା ସାଇନିଂ ହଉଛେ ଦେଖୁନ୍ ଶାଢ଼ୀଟା। ଏଟା ବି 8500। ଇଟାର ପ୍ରାଇସ୍ ଅଛି କେତେ? 8500 ଟଙ୍କା। ପାଟ ଭଳିଆ ସାଇନିଂ ହଉଛେ, ବହୁତ ସୁନ୍ଦର ଲାଗବା। ନେକ୍ସଟ ଦେଖମା, କଦେଲ ଗଛ ଅଛେ। କଦେଲ ଗଛ, କଦେଲ ଫଲିଛେ। କଦେଲ ଗଛେ କଦେଲ ଫଲିଛେ। ଯେନ୍ ମାନଙ୍କୁ ବ୍ଲାକ୍ କଲର ପସନ୍ଦ ଲାଗ୍ସି, ବହୁତ ହାଇ ଫାଇ ଶାଢ଼ୀଟେ ଦେଖୁନ୍, ବହୁତ ହି ବଢ଼ିଆ ଲାଗବା ଆଁଚଲଟା। ବଡି ସାଇଡ୍ ଟିକେ ଦେଖେଇଦେମା, ପଲକ ଟିକେ ସ୍ପିଡ୍ କର୍ମା, ନାହେଲେ ଦେଖେଇ ନାଇଁ ପାରୁ। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍। 10,200। ତାର ପ୍ରାଇସ୍ ଅଛି ମାତ୍ର 10,200 ଟଙ୍କାରେ। ନେକ୍ସଟ ଆମର ମେହେର ଶାଢ଼ୀ, ମେହେର ଶାଢ଼ୀ ଏ? ନାଇଁସି, ନାଇଁସି, କୁମ୍ଭାର ଶାଢ଼ୀ। କୁମ୍ଭାର ମାନେ ଆଁଚଲଟା ଦେଖୁନ୍, ବହୁତ ବଡ଼ ଆଁଚଲଟେ ଅଛେ। କୁମ୍ଭାର ମାନେ ଯେନ୍ କାମ ମାନେ କରସନ୍, ଟୋଟାଲ ଏଣ୍ଟାୟାର ବର୍ଣ୍ଣନା କରାଯାଇଛେ, କେନ୍ତା ଚକଚକେଇ ଯାଉଛେ ଦେଖୁନ୍। ଇଟାର ପ୍ରାଇସ୍ କେତେ ଅଛେ? 8500। 8500 ଟଙ୍କାରେ ପାଇଯିବେ, ମାତ୍ର 8500 ଟଙ୍କା। ନେକ୍ସଟ ଦେଖମା, ହାତୀ, ସବାରି ହାତୀ, ବହୁତ ହି ବଢ଼ିଆ ଲାଗବା। ଛୋଟ ବର୍ଡରରେ ବହୁତ ହି ବଢ଼ିଆ ଲାଗବା। ବଡିଟା ରାମା ଗ୍ରୀନ୍ କଲର ଏକେ, ବହୁତ ହି ବଢ଼ିଆ ଲାଗବା, ବହୁତ ହି ବଢ଼ିଆ ଲାଗବା। ଇଟା ବି ମାତ୍ର 8500। କାମ କେନ୍ତା ହେଇଛେ, କେନ୍ତା ଚକଚକେଇ ଯାଉଛେ ଦେଖିନୁ। ନେକ୍ସଟ ତାର ଆଉ ଗୁଟେ କଲର, ସେମ୍ ଡିଜାଇନ, ଆଉ ଗୁଟେ କଲର। ଇ ଶାଢ଼ୀ ମାନେ ଆସଲେ ବି ବେଶୀ ଦିନ ଷ୍ଟକ୍ ନାଇଁ ରହେ। ଆଁଚଲଟା ସେମ୍ ସେମ୍ ଆଁଚଲ ଅଛି। ବଡିଟା ଦେଖିନେମା, ସେ ସେମ୍ ଡିଜାଇନ ଅଛେ, କିନ୍ତୁ କଲର ଅଲଗା ଅଛି। ଇତାର ପ୍ରାଇସ୍ ବି ସେଇ 8500 ଟଙ୍କା। ଚକଚକେଇ ଯାଉଛେ ଦେଖୁନ୍, ଧଡ଼ି ବି ବହୁତ ସୁନ୍ଦର ଅଛେ। ନେକ୍ସଟ ନବକୁଠି, ନବକୁଠିରେ ଅଛି, ବହୁତ ହି ସୁନ୍ଦର ଲାଗବା, କ୍ଲାସିକ୍ ଲୁକ୍ସ ଦେବା। ଦେଖୁନ୍, କେନ୍ତା ଚକଚକେଇ ଯାଉଛେ, ପାଟ ବି ତାର ସାମନାରେ ଫେଲ୍ ମାରିଯିବା। ସମ୍ବଲପୁରୀ କଟନ ହେ, କିନ୍ତୁ ବହୁତ ହି ସୁନ୍ଦର ଲାଗବା। ଇତାର ପ୍ରାଇସ୍ ବି 8500 ଟଙ୍କା। ଦେଖୁନ୍, ବହୁତ ହି ସୁନ୍ଦର ଲାଗବା, କେତେ ବଢ଼ିଆ ଲାଗୁଛେ ଦେଖୁନ୍। ନଗ ପୁଠି ଏ ଦେ ନୂଆ ଡିଜାଇନଟେ, ଗୁଟେ ୟୁନିକ୍ କଲରରେ ନୂଆ ଡିଜାଇନଟେ ଆସିଛେ। ଦେଖୁନ୍, ତାର ଆଁଚଲଟା ଦେଖିନେମା, କେନ୍ତା ଘର ହେଇକିରି କେତେ ସୁନ୍ଦର ଆଁଚଲଟା ଅଛେ, ବହୁତ ହି ବଢ଼ିଆ ଲାଗୁଛେ ଆଁଚଲଟା। ଏବେ ବଡି କାମ ଟିକେ ଦେଖିନେମା, କେନ୍ତା ବଢ଼ିଆ ହେଇଛେ ବଡିଟା ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। ଇତାର ପ୍ରାଇସ୍ କେତେ ଅଛେ ପଲକ ଦେଖ। 7500। 7500 ଟଙ୍କା। ଖାଲି ସିଙ୍ଗଲ ବର୍ଡର ସବୁ ଦେଖମା ଆଜି। ଦେଖୁନ୍, ସିଙ୍ଗଲ ବର୍ଡର, ଚଉଡ଼ା ବର୍ଡରରେ ଦେଖମା। ଆପଣମାନେ କମେଣ୍ଟ କରସନ୍, ଟିକେ ଟାଇମ୍ ମିଲଲା, ସେଥିର୍ଲାଗି ସବୁ ସେକ୍ସନ ୱାଇଜ୍ ଭିଡ଼ିଓଟା ବନେଇ ଦଉଛୁ। ନେକ୍ସଟ, ତାର ବଡିଟା କେନ୍ତା ଚକ୍ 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 କରୁଛେ ଦେଖୁନ୍। ଇତାର ପ୍ରାଇସ୍ ବି 6100 ଟଙ୍କା ଅଛେ। ମାତ୍ର 6100 ଟଙ୍କାରେ ଚଉଡ଼ା ବର୍ଡରରେ ପାଇଯିବେ। ନେକ୍ସଟ, ଆଉ ଗୁଟେ ଚଉଡ଼ା ବର୍ଡର, ମାଛ ବର୍ଡରରେ ବହୁତ ହି ସୁନ୍ଦର ଲାଗୁଥିବା ଶାଢ଼ୀଟେ, ଲାଇଟ୍ କଲରରେ ଅଛେ, ବହୁତ ହି ବଢ଼ିଆ ଲାଗବା। ଦେଖ, ଆଟ୍ରାକ୍ଟିଭ ଲୁକ୍ସଟେ ଦେବା, ବହୁତ ଜେଣ୍ଟଲ ଲୁକ୍ ବି ଦେବା। ଇତାର ପ୍ରାଇସ୍ କେତେ ଅଛେ ପଲକ ଦେଖିନିଅ। 7500। 7500 ଟଙ୍କାରେ ଆପଣମାନେ ପାଇଯିବେ। ଦେଖୁନ୍, ଧଡ଼ି ବି ବହୁତ ସୁନ୍ଦର ଅଛେ। ନେକ୍ସଟ, ପେରେ ପେରେ ଡିଜାଇନରେ ସିଙ୍ଗଲ ବର୍ଡର ରେଡ୍ ବ୍ଲାକ୍‌ରେ ଅଛେ। ଦେଖୁନ୍, ବହୁତ ହି ବଢ଼ିଆ ଲାଗବା। ଦେଖୁନ୍, ଆଁଚଲ କେନ୍ତା ସୁନ୍ଦର ଆଁଚଲଟେ ଅଛେ, ମେହେନ୍ଦି କଲର ଅଛେ ନେ? ମେହେନ୍ଦି କଲର ମାଛ ବର୍ଡରରେ ଅଛେ। ଦେଖୁନ୍, ବଡିଟା ଦେଖିଲେ, ଇତାର ପ୍ରାଇସ୍ କେତେ ଅଛେ ଦେଖୁନ୍, ପ୍ରାଇସ୍ କେତେ ଅଛେ? 6600। 6600 ଟଙ୍କାରେ। ନେକ୍ସଟ ଆସମା ଆଉ ଗୁଟେ ମେରୁନ୍ କଲରରେ, ନବକୁଠି ଷ୍ଟାଇଲରେ ଅଛେ ଏଟା, ନବକୁଠି ଷ୍ଟାଇଲରେ ଚଉଡ଼ା ବର୍ଡର ଅଛେ। ଆଁଚଲ ଦେଖୁନ୍, କେତେ ସୁନ୍ଦର ଲାଗବା, ବହୁତ ହି ବଢ଼ିଆ ଲାଗବା। ବଡିଟା ଦେଖିଦେମା, କାଁ କଲର, ଅରେଞ୍ଜ ବାଗିର ଅଛେ କେଁ? ଅରେଞ୍ଜ କଲରରେ ଅଛେ। ଇତାର ପ୍ରାଇସ୍ କେତେ ଅଛେ? 6100 ଟଙ୍କା। ଇତାର ପ୍ରାଇସ୍ ବି 6100 ଟଙ୍କା ଅଛେ। ନେକ୍ସଟ ଦେଖମା, ଲାଇଟ୍ କଲର, ବହୁତ ଜେଣ୍ଟଲ କଲରରେ ଆଉ ଗୁଟେ ଶାଢ଼ୀ, ମେହେନ୍ଦି ଆଁଚଲ। ମେହେନ୍ଦି ଆଁଚଲ ଅଛେ। ଦେଖୁନ୍, ଆଁଚଲଟା ଦେଖିନେଲେ, ବଡି ସାଇଡଟା ଦେଖିନେମା, ବହୁତ ହି କ୍ଲାସିକ୍ ଲୁକ୍ ଦେବା, ବହୁତ ହି ସୁନ୍ଦର ଲାଗବା। ଇତାର ପ୍ରାଇସ୍ ଅଛେ କେତେ? ମାତ୍ର 6000। 6000 ଟଙ୍କାରେ ଦେଖୁନ୍, ଚଉଡ଼ା ବର୍ଡରରେ। ଆଉ ଗୁଟେ ରାମା ଗ୍ରୀନ୍, ରାମା ଗ୍ରୀନ୍ କେଁ? Sky colour. Sky colour, କପର ସଲଫେଟ୍ ବାଗିର୍ ଲାଗୁଛେ। ଦେଖୁନ୍, କେନ୍ତା ଆଁଚଲଟେ ଅଛେ, ବଡି ଡିଜାଇନ ଦେଖମା, ଛୋଟ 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 ପ୍ରିଣ୍ଟରେ ବହୁତ ହି ବଢ଼ିଆ ଲାଗୁଥିବା। ବହୁତ ହି ଭଲ୍ ଲାଗୁଛେ ତ, ବହୁତ ହି ଭଲ୍। 7200 ଟଙ୍କାରେ ପାଇଯିବେ। ନେକ୍ସଟ ଦେଖମା ଦୀପାବଲି ଶାଢ଼ୀଟେ। ଏ ଦେଖୁନ୍, ସବୁଆଡ଼େ ଦୀପ ଦୀପ ଅଛେ। ବଡି କାମଟା ବହୁତ ହି ଭଲ୍ ହେଇଛେ। ଆଁଚଲ ଦେଖିନେଲେ କେଡ଼େ ସୁନ୍ଦର ଦିଶୁଛେ, କପର ସଲଫେଟ୍ କଲର, ୟୁନିକ୍ କଲରଟେ। ବଡିଟା ବ୍ଲୁ, ଧଡ଼ିଟା କପର ସଲଫେଟ୍ କଲରରେ ଅଛେ। ଦେଖୁନ୍, ବହୁତ ହି ବଢ଼ିଆ ଲାଗବା, ମାତ୍ର 6500 ଟଙ୍କାରେ। ଆପଣମାନେ ସିଙ୍ଗଲ ବର୍ଡର, ଚଉଡ଼ା ବର୍ଡର ବୋଲୁଥିଲେ, ସେଥିର୍ଲାଗି ଭିଡ଼ିଓଟା ଆଜ୍ ବନେଇଦେଲା। 3D works, ବହୁତ ହି ସୁନ୍ଦର ଆଁଚଲ। କେନ୍ତା ଆଁଚଲଟେ ଅଛି, ଛୋଟ ଛୋଟ ପ୍ରିଣ୍ଟରେ ଅଛି, ବହୁତ ହି ଭଲ୍ ଲାଗବା। ଦେଖୁନ୍, ଶାଢ଼ୀଟା ବହୁତ ହି ବଢ଼ିଆ ଲୁକ୍ସ ଦେବା। ଇଟା ଅଛି 7100 ଟଙ୍କାରେ। ଛୋଟ ପ୍ରିଣ୍ଟ ଧଡ଼ି ଦେଖୁନ୍, ଅଲଗା ରେଡ୍ ଓ ବ୍ଲୁ ଦୁଇଟା ଅଛି, ମଲ୍ଟି କଲର୍ ଅଛି। ବ୍ଲୁ କଲର୍‌ରେ ରେଡ୍ ଧଡ଼ିରେ ଗୁଟେ ବାହାର କଲେ ପଲକ ଦେଖମା, ଆଁଚଲଟା ଦେଖିନେମା, 3D କାମ ହେଇଛେ। ଦେଖୁନ୍, କେନ୍ତା ବଢ଼ିଆ କାମ ହେଇଛେ, 3D କାମ ହେଇଛେ, ସବୁ ବଡି ସାରା 3D କାମ ହେଇଛେ। କେତେ ସୁନ୍ଦର ଲାଗବା। ମାତ୍ର 6000 ଟଙ୍କାରେ ଆପଣମାନେ ପାଇଯିବେ, ଖାଲି 6000 ଟଙ୍କାରେ। ନେକ୍ସଟ ଦେଖମା, ଲାଇଟ୍ କଲର୍‌ରେ କ୍ଲାସିକ୍ ଲୁକ୍ ଥିବା ଆଉ ଗୁଟେ ଶାଢ଼ୀ ବାହାର କଲେନ। ଆଁଚଲ କେତେ ସୁନ୍ଦର ଲାଗବା ଆଁଚଲଟା, ବଡିଟା ଦେଖିନେମା କେତେ ସୁନ୍ଦର, ବହୁତ ହି ବଢ଼ିଆ ଲାଗବା। ଇତାର ପ୍ରାଇସ୍ କେତେ ଅଛେ? 7000। 7200 ଟଙ୍କାରେ। କେନ୍ତା କାମ ହେଇଛେ ଦେଖୁନ୍, ଛୋଟ ଛୋଟ କ୍ଲିୟର କାମ। ଆଉ ସବୁବେଲେ ମୁଇଁ କହେସିଁ ଯେ ଦୈର୍ଘ୍ୟ ସାଙ୍ଗେ ଆମେ କମ୍ପ୍ରମାଇଜ୍ ନାଇଁ କରୁ, ଯାର ଦୈର୍ଘ୍ୟ କମ୍ ଥିସି ତାକେ ରିଜେକ୍ଟ କରିନେସୁଁ। ଆଉ ଗୁଟେ ସେଇ ସିଙ୍ଗଲ ବର୍ଡରରେ ଆଁଚଲ, ବହୁତ ହି ବଢ଼ିଆ ଲୁକ୍ସ ଦେବା। ବଡିଟା ଦେଖିନେମା, ବଡି ସାଇଡଟା ବି ଦେଖିନେମା, ମୟୂର ହେଇଛେ ନା? ମୟୂର ମାନେ ଅଛନ୍, କେନ୍ତା ବଢ଼ିଆ କାମ ହେଇଛେ, ବହୁତ ହି ସୁନ୍ଦର କାମ ହେଇଛେ। ଇତାର ଦାମ ହଉଛେ 8200 ଟଙ୍କା, ମାତ୍ର 8200 ଟଙ୍କାରେ ପାଇଯିବେ। ଯେନ୍ଟା ଭଲ୍ ଲାଗ୍ବା ଆପଣମାନେ ସ୍କ୍ରିନସଟ୍ ଦେବେ, ଅଛେ ବେଲେ ପେମେଣ୍ଟ କରବେ, ଆଉ ଭଲ୍ ଫଟୋ କିମ୍ବା ଭିଡ଼ିଓ ଦେଖବାର୍ ଲାଗି ଚାହୁଁଥିବେ ବେଲେ ବି ଆମେ ଦେଇପାରମୁ। ଆଚ୍ଛା, କ୍ଲାସିକ୍ ଡିଜାଇନରେ ଅଛେ, କ୍ଲାସିକ୍ ଡିଜାଇନରେ। ତାଜମହଲ କି କାଣା ଏ? କୋଣାର୍କ। କୋଣାର୍କରେ କାମ ହେଇଛେ। ଦେଖ, କ୍ୟା କଲର୍ ଏଇଟା? ମେହେନ୍ଦି। 7800 ଟଙ୍କାରେ ଆପଣମାନେ ପାଇଯିବେ। କେନ୍ତା କାମ ହେଇଛେ ଦେଖୁନ୍, ପୁରା ପ୍ରିଣ୍ଟ କଲା ଭଳିଆ କାମ ହେଇଛେ, ଡ୍ରଇଂ କଲା ଭଳିଆ କାମ ହେଇଛେ। ଆଉ ଗୁଟେ ଦେଖମା, ଛୋଟ ବର୍ଡରରେ। ପହଲା ତାର ଆଁଚଲଟା ଦେଖିନେମା, ମେରୁନ୍ ଏ? ମେରୁନ୍ କଲର୍ରେ ଅଛେ। ଦେଖୁନ୍, ବିରାଟ ଆଁଚଲଟି, ବହୁତ ହି ସୁନ୍ଦର ଲାଗୁଛେ ଆଁଚଲଟା। ବଡିଟା ଦେଖୁନ୍, ଅଫିସିଆଲ ଲୁକ୍ସ ଦେବା, ବହୁତ ହି ବଢ଼ିଆ ଲାଗ୍ବା। କେନ୍ସି ଜାଗାକେ ଗଲେ ବି ଆପଣ ପିନ୍ଧିକିରି ଯାଇପାରବେ। ଧଡ଼ିଟା, ବଡିଟା ଦେଖୁନ୍, ଇତାର ପ୍ରାଇସ୍ କେତେ ଅଛେ? 6500। 6500, ମାତ୍ର 6500 ଟଙ୍କା। ଆଉ ଗୁଟେ ଦେଖମା, ଇତାର ଦୁଇ ତିନିଟା କ୍ୱାଲିଟି ଆଏସି ଇ ଶାଢ଼ୀର। ଇଟା ସବୁଠାରୁ ଭଲ୍ କ୍ୱାଲିଟିର ଆଏ। ଦେଖୁନ୍, ଆଁଚଲ, ବଡି ସାଇଡ୍ଟା ଦେଖିନେମା, କେନ୍ତା ସୁନ୍ଦର ଲାଗୁଛେ, ବହୁତ ହି ସୁନ୍ଦର ଲାଗ୍ବା, ଚକଚକେଇ ଯିବା, ତାର ସାଇନିଂ ବହୁତ ବେଶୀ ରହେବା। ଇତାର ଦାମ ହଉଛେ 8800 ଟଙ୍କା, 8800। ଇତାର କମ୍ ରେଞ୍ଜର ବି ଆଏସି, ଯଦି ଅଛେ ବେଲେ ଦେଖିନେମା। ଏଇଟା ତାର କଲର୍। ଇଟା ତାର ଆଉ ଗୁଟେ କଲର୍ ଆଏସି, ଇତାର ତିନ୍ ଚାରଟା କଲର୍ ଆଏସି, ଧଡ଼ି କଲର୍ ମାନେ ବି ଅଲଗା ଅଲଗା ଆଏସି। ଦେଖୁନ୍, ସେ ସେମ୍ ଡିଜାଇନରେ ଅଛେ, ଖାଲି କଲର୍ ଅଲଗା। ଆପଣମାନଙ୍କୁ ଯେନ୍ଟା ଭଲ୍ ଲାଗ୍ବା ତାର ସ୍କ୍ରିନସଟ୍ ନେବେ, ଆମର୍ ପାଖକେ ପଠେଇଦେବେ, ଅଛେ ବେଲେ ପେମେଣ୍ଟ କରିଦେବେ, ସେଇ 8800 ଟଙ୍କାରେ। ଆଉ ଗୁଟେ ସେଇ ପ୍ରକାର ଡିଜାଇନ୍ ଅଛେ ନ ନାଇଁ? ସେଇ ପ୍ରକାର ଡିଜାଇନ୍ ଅଛେ, ସେଇ ପ୍ରକାର ଡିଜାଇନ୍ ଅଛେ। ଆଁଚଲ୍ ଦେଖିଲେ, ଏବେ ବଡିଟା ଦେଖମା। ବଡି, ଇତାର ପ୍ରାଇସ୍ କେତେ ଅଛେ? ସେଇ ସେମ୍, ସେଇ 8800 ଟଙ୍କାରେ ପାଇଯିବେ। ଏଟା ମେହେନ୍ଦି, ମେହେନ୍ଦି ଧଡ଼ିରେ, ସେଟା କଫି ଥିଲା ବୋଧେ ଆଗରଟା, ମେହେନ୍ଦି ଧଡ଼ିରେ ଦେଖିନେମା। ଆଉ ଗୁଟେ ଜଲଦି କର୍ମା। ଆଁଚଲଟା ବହୁତ ସୁନ୍ଦର ଲାଗ୍ବା, ବହୁତ ହି ସୁନ୍ଦର ଆଁଚଲଟେ ଅଛେ। ସେ ସେମ୍ ଡିଜାଇନରେ, ସବୁ ସେମ୍ ଡିଜାଇନରେ ଆସ୍ବା ଏଟା ମାନେ। କପଡ଼ା କ୍ୱାଲିଟି ବହୁତ ହି ଭଲ୍ ରହେବା, ବହୁତ ହି ସାଇନିଂ ଦେବା। ସେ 8800 ଟଙ୍କାରେ, ସେ 8800 ଟଙ୍କାରେ ପାଇଯିବେ। ଆଉ ଗୁଟେ ଦେଖମା, ଏଟା ବାହାର କଲେ ନ ପଲକ। କାଁ କଲର୍ ଏ? Sky colour. ଆଁଚଲଟା ଦେଖିନୁନ୍, କେତେ ସୁନ୍ଦର ଆଁଚଲଟେ ଅଛେ। ଏବେ ତାର ବଡି ସାଇଡ୍ ଦେଖମା, ତାଜମହଲ ହେଇଛେ, ତାର ତଲେ ଛୋଟ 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 କାମ ମାନେ ହେଇଛେ। ଇତାର ପ୍ରାଇସ୍ କେତେ ଅଛେ ଦେଖ, କମ୍ ଦାମ ଅଛେ କେଁ ଇଟା? ହଁ, 6500। ମାତ୍ର 6500ରେ ଦେଖୁନ୍, ସିଙ୍ଗିଲ୍ ବର୍ଡରରେ, ଚଉଡ଼ା ବର୍ଡରରେ। ଆଉ ଗୁଟେ ବାହାର କଲେନ, ବହୁତ ହି ଭଲ୍ ଲାଗୁଛେ। କପଡ଼ା କ୍ୱାଲିଟିରେ କମ୍ପ୍ରମାଇଜ୍ କରା ନାଇଁ ଯାଏ, ତାର ଦୈର୍ଘ୍ୟ ପ୍ରସ୍ଥ ସାଙ୍ଗେ କମ୍ପ୍ରମାଇଜ୍ କରା ନାଇଁ ଯାଏ। ଦେଖୁନ୍, ବହୁତ ହି ବଢ଼ିଆ ଲାଗ୍ବା। ବଡି ସାଇଡ୍ ଦେଖିନେମା, ରେଡ୍ କଲର୍ରେ ଅଛେ, ଧଡ଼ି ମେରୁନ୍ ଅଛେ, ଧଡ଼ି ମେରୁନ୍ ଅଛେ, ବଡି ରେଡ୍ ଅଛେ। କେତେ ଅଛେ ଇଟା? 6200। 6200 ଟଙ୍କା। କେତେ ବଢ଼ିଆ ଲାଗ୍ବା, ବହୁତ ହି ଭଲ୍ ଲାଗ୍ବା। ଆଉ ଗୁଟେ ୟୁନିକ୍ କଲର୍ରେ ବାହାର କଲେନ, ସ୍କାଏ କଲର୍ ବାଗିର୍ ଲାଗୁଛେ ଇଟା ବି। ଆଁଚଲ୍ ସାଇଡ୍ ଦେଖିନେମା, ଦେଖୁନ୍ କେତେ ସୁନ୍ଦର ଲାଗ୍ବା, ଗର୍ଜିୟସ୍ ଆଁଚଲ୍ଟେ ଅଛେ, ୟୁନିକ୍ ଲାଗ୍ବା। ଦେଖୁନ୍, ବଡି ବି ବହୁତ ହି ବଢ଼ିଆ ଲାଗ୍ବା, ଛୋଟ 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 ପ୍ରିଣ୍ଟ ହେଇକରି ଅଛେ। ଇତାର ପ୍ରାଇସ୍ ଅଛେ 7500 ଟଙ୍କା। ଆପଣମାନଙ୍କର ଡିମାଣ୍ଡ ଥିଲା ସିଙ୍ଗିଲ୍ ବର୍ଡରର ଶାଢ଼ୀ। ଦେଖୁନ୍, ରାମା ଗ୍ରୀନ୍ କି ସି ଗ୍ରୀନ୍ ବୋଲମା, ଯେ ତାର ଆଁଚଲଟା ଦେଖୁନ୍, ଗୋଲ ଗୋଲ ହେଇକରି ଚକ୍ର ଅଛେ, ବଡିରେ 3D କାମ ଅଛେ, ବହୁତ ହି କ୍ଲାସିକ୍ ଲୁକ୍ ଦଉଛେ, ବହୁତ ହି ସୁନ୍ଦର ଲୁକ୍ ଦଉଛେ। ଦେଖୁନ୍, କେନ୍ତା ବଢ଼ିଆ ଲୁକ୍ସ ଦଉଛେ। ଇତାର ଦାମ ହଉଛେ 6100 ଟଙ୍କା, ମାତ୍ର 6100 ଟଙ୍କାରେ ପାଇଯିବେ। ଆଉ ଗୁଟେ ଦେଖମା, ବହୁତ ବଢ଼ିଆ। ତାର ଆଁଚଲ, ଚକ୍ର ଆଁଚଲ ଅଛି, ହଲଦିଆ କଲର୍, ହଲଦିଆ ଉପରେ ଗୋଲ୍ଡେନ୍ କାମ ହେଇଛେ। ବହୁତ ହି ବଢ଼ିଆ ଲାଗ୍ବା, ବହୁତ ହି ବଢ଼ିଆ ଲାଗ୍ବା। ଇତାର ପ୍ରାଇସ୍ କେତେ ଅଛେ? ମାତ୍ର 5800 ଟଙ୍କା ଅଛେ। ଧଡ଼ି ବାନ୍ଧ ବି ଅଛେ। ସପ୍ଟାଫର କାମ ବି ହେଇଛେ। ଦେଖୁନ୍, ଟେରାକୋଟା, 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 ସିଙ୍ଗିଲ୍ ବର୍ଡରରେ ଟେରାକୋଟା, ଆଁଚଲରେ କେନ୍ତା ସୁନ୍ଦର କାମଟେ ହେଇଛେ ଦେଖୁନ୍ ଆଁଚଲଟା। ଏବେ ତାର ବଡି ସାଇଡ୍ ଦେଖିନେମା, ସବୁ ଟେରାକୋଟା, ଫୁଲ୍ ଅଫ୍ ଟେରାକୋଟା। ଇଟାର ପ୍ରାଇସ୍ କେତେ ଅଛେ? ମାଛ ବର୍ଡରରେ ଅଛେ। ଏଟା କେତେ ଅଛେ? 7700। 7700 ଟଙ୍କାରେ। ନେକ୍ସଟ ଦେଖମା ବ୍ଲାକ୍ କଲରରେ, ବ୍ଲାକ୍‌ରେ ଗୋଲ୍ଡେନ୍ କାମ ହେଇଥିବା, ଜୀବଜନ୍ତୁ କାମ ହେଇଥିବା, ଛୋଟ ଛୋଟ ପ୍ରିଣ୍ଟରେ ଗୋଟେ କ୍ଲାସିକାଲ ଲୁକ୍ ଦଉଥିବା ଶାଢ଼ୀଟେ ବାହାର କଲେ ନା ପଲକ। ଦେଖୁନ୍, ଆଁଚଲଟା ତାର ଦେଖିନୁନ୍, କେତେ ସୁନ୍ଦର ଆଁଚଲଟା। ଏ ବଡି ସାଇଡ୍ ଦେଖମା, ବହୁତ ହି ବଢ଼ିଆ ଲାଗୁଛେ, ବହୁତ ହି ବଢ଼ିଆ। ଧଡ଼ି ବି ମାଛ ଧଡ଼ି ଅଛେ, ବଡିରେ ବ୍ଲାକ୍‌ରେ ଛୋଟ ଛୋଟ ପ୍ରିଣ୍ଟରେ ବିଭିନ୍ନ ପ୍ରକାର ଜୀବଜନ୍ତୁ ମାନେ, କେତେ ସୁନ୍ଦର ଲାଗୁଛେ, ଦେଖିନେବେ। କେତେ ବେଲା? କେତେ ଅଛେ ଦେଖିନିଅ, ଦେଖିନିଅ, ପ୍ରାଇସ୍‌ଟା ଟିକେ ଦେଖିନିଅ, ନାଇଁ କହି। ହଁ, 7500। 7500 ଟଙ୍କା। ନେକ୍ସଟ ଦେଖମା, ଲାଇଟ୍ କଲରରେ ଗୁଟେ ବାହାର କରି, ଲାଇଟ୍ ପିଙ୍କ, ସିଙ୍ଗିଲ୍ ବର୍ଡରରେ। ଦେଖ, ଆଁଚଲଟା ବହୁତ ସୁନ୍ଦର ଲାଗବା, କ୍ଲାସିକ୍ ଲୁକ୍ ଦେବା। ବଡି ସାଇଡ୍‌ଟା ନର୍ତ୍ତକୀ ମାନେ ବୀଣା ବଜଉଛନ୍, ବହୁତ ବଢ଼ିଆ ଲାଗବା। ବୀଣା ବଜଉଛନ୍ ନର୍ତ୍ତକୀ ମାନେ, ଉପରେ ଫ୍ଲାୱାର କାମ ହେଇଛେ, ସିଙ୍ଗିଲ୍ ବର୍ଡରରେ, ଚଉଡ଼ା ବର୍ଡରରେ ଅଛେ, 8300 ଟଙ୍କାରେ ପାଇଯିବେ। ଯେନ୍ଟା ଭଲ୍ ଲାଗବା, ଆପଣମାନେ ସ୍କ୍ରିନସଟ୍ ଦେବେ, ଅଛେ ବେଲେ ପେମେଣ୍ଟ କରବେ। ଭଲ୍ ଫଟୋ ଦେଖବାର୍ ଲାଗି ଚାହିଁବେ ବେଲେ ବି ଭଲ୍ ଫଟୋ ଦେଇଦମୁ। ଦେଖୁନ୍, ଅଫିସିଆଲ ପ୍ୟାଟର୍ନର ଶାଢ଼ୀଟେ ଦେଖୁନ୍, ଆଁଚଲ ବହୁତ ହି ସୁନ୍ଦର ଲାଗୁଛେ। ଆର୍ ତାର୍ ବଡିଟା ପୁରା ପାଟ ଭଳିଆ ଚକଚକେଇ ଯାଉଛେ। ପୁରା ଦେଖୁନ୍, ପାଟ ଭଳିଆ ଚକଚକେଇ ଯାଉଛେ, ପୁରା ଚକ୍ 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 କରୁଛେ। ସାଇନିଂ କଲରଟେ, 7900 ଟଙ୍କାରେ, ମାତ୍ର 7900 ଟଙ୍କା। କେନ୍ତା ଛୋଟ ଛୋଟ ଫୁଲର କାମ ମାନେ ହେଇଛେ, କଲର ଭରା ବି ହେଇଛେ। ବାହାର କଲେନ ୟେଲୋ କଲରରେ, ବହୁତ ହେଭି ୱାର୍କ ହେଇଥିବା ଶାଢ଼ୀଟେ, ଗୋଲ୍ଡେନ୍, ୟେଲୋରେ ଗୋଲ୍ଡେନ୍ କାମ ହେଇଛେ। ଦେଖୁନ୍ ଆଁଚଲ ପୁରା ବହୁତ ହି ବଢ଼ିଆ ଲାଗବା। ବଡିଟା ବି ପୁରା ଚକ୍ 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 କରବା, ଏତ୍କି ଚକ୍ ଚକ୍ ହଉଛେ ଯେ ମୋବାଇଲ ବି କ୍ୟାପଚର କରି ନାଇଁ ପାରବାର୍। ଦେଖ କେନ୍ତା ସୁନ୍ଦର କାମଟା ହେଇଛେ। କେତେ ଅଛେ ଦୀପା? 8200 ଟଙ୍କାରେ ପାଇଯିବେ। ନେକ୍ସଟ ଆଉ ଗୁଟେ ଦେଖାଲେ ହାତୀ ଶାଢ଼ୀଟେ। ଇ ଶାଢ଼ୀ ବହୁତ ଆସିଥିଲା, ଆଉ ପିସେ କି ଦୁଇ ପିସ୍ ଆମର ପାଖେ ଷ୍ଟକ୍ ଅଛେ। ଦେଖୁନ୍, ଆଁଚଲରେ ବି ହାତୀ କାମ ହେଇଛେ। ତାର କପଡ଼ା କ୍ୱାଲିଟି ବହୁତ ହେଭି ହେ, ବହୁତ ମାନେ ସୁନ୍ଦର କ୍ୱାଲିଟିର କପଡ଼ା ହେ। ଦେଖୁନ୍ କେନ୍ତା ସାଇନିଂ ହଉଛେ, ପାଟ ଭଳିଆ ସାଇନିଂ ହେବା ଏଇଟା। ଇଟାର ପ୍ରାଇସ୍ କେତେ ଅଛେ? 8500। 8500। ପେଣ୍ଟିଂ କଲା ଭଳିଆ ଦେଖୁନ୍ କାମ ମାନେ ହେଇଛେ, ୱାଲ୍‌ରେ ହ୍ୟାଙ୍ଗିଂ କରିକି ରଖଲେ ବି ଚଲବା ଭଳିଆ କାମ ହେଇଛେ। ୟେଲୋ କଲରରେ ଆଉ ଗୁଟେ ବାହାର କଲେ, ସେଇ ସିଙ୍ଗିଲ୍ ବର୍ଡରରେ ଦେଖିନେମା, ବଡି ଡିଜାଇନଟା ଦେଖିନେମା, ପର ଆଁଚଲଟା ଦେଖିନେମା। ଦେଖୁନ୍ ଆଁଚଲ ବହୁତ ହି ସୁନ୍ଦର ଲାଗୁଛେ। ବଡି ସାଇଡ୍ ଦେଖିନେମା। ବହୁତ ହି ବଢ଼ିଆ ଲାଗବା, ବହୁତ ହି ଭଲ୍ ଲାଗବା ଏଇଟା। ପ୍ରିଣ୍ଟଟା ବହୁତ ସୁନ୍ଦର, ବହୁତ ସୁନ୍ଦର ହେଇକିରି ଅଛେ। 7900 ଟଙ୍କା, ଚଉଡ଼ା ବର୍ଡର। ନେକ୍ସଟ ବାହାରକେ ରାମା ଗ୍ରୀନରେ, ମୋର୍ ଫେଭରାଇଟ୍ ଶାଢ଼ୀ ଭିତରୁ ଗୁଟେ, 3D କାମ ହେଇଛେ। ଆଉ ତାର୍ ମାନେ ବର୍ଡରଟା ବହୁତ ସୁନ୍ଦର ହେଇଛେ, ଗୁଟେ ୟୁନିକ୍ କଲରର ଆଁଚଲ ବର୍ଡର ଅଛେ, ଛୋଟ ଛୋଟ ପ୍ରିଣ୍ଟରେ ଅଛେ। ଶାଢ଼ୀଟା କେନ୍ତା ଚକଚକେଇ ଯାଉଛେ, ପୁରା ପାଟ ଭଳିଆ ଚକଚକେଇ ଯାଉଛେ। କେଥନି କେତେ ସାଇନିଂ ଅଛେ। ଇତାର ପ୍ରାଇସ୍ ଅଛେ 8200 ଟଙ୍କା। ଦେଖ, ପୁରା ସାଇନିଂ ଅଛେ, ଫୁଲ୍ ସାଇନ୍ ଅଛେ। ଦେଖ, ଆଉ ଗୁଟେ ବାହାର କଲେ, ଜଙ୍ଗଲ ଶାଢ଼ୀ, ଜଙ୍ଗଲରେ ଯେନ୍ ଜୀବଜନ୍ତୁ ମାନେ ଥିସନ୍ ସେଟା ଶାଢ଼ୀ। ଆଁଚଲ ବହୁତ ହି ବଢ଼ିଆ ଭ୍ୟୁ ଦଉଛେ, ବହୁତ ହି ବଢ଼ିଆ। ବ୍ଲାକ୍ କଲରରେ ଅଛେ, ଯେନ୍ ମାନକୁ ବ୍ଲାକ୍ କଲର ପସନ୍ଦ ଲାଗ୍ସି, ବହୁତ ବଢ଼ିଆ ଲାଗ୍ବା ଶାଢ଼ୀଟା। ଇଟା ବି 8500 ଟଙ୍କାରେ ଅଛେ, ସେଇ ସିଙ୍ଗିଲ୍ ବର୍ଡର, ଚଉଡ଼ା ବର୍ଡରରେ। ଆଉ ଏଟା ସେ ଯେନ୍ ତାର୍ କମ୍ ଦାମର ଶାଢ଼ୀ ହେ ନାଇଁ? ହଁ, ଇଟାର ଆଗରୁ ଆମେ ବି ଦେଖେଇଥିଲୁ ଗୁଟେ, ଇ ଡିଜାଇନର, ଇ ମାନେ ପ୍ୟାଟର୍ନର ତିନ୍ ଚାରିଟା ଶାଢ଼ୀ ଦେଖିଥିଲୁ। ଆଁଚଲ ମେହେନ୍ଦି କଲରରେ ଅଛେ, ବଡି ସାଇଡ୍ ଦେଖିଦେମା। ସେଇ ତାଜମହଲ ଅଛେ। ଇତାର ପ୍ରାଇସଟା ସେତାନୁ ଟିକେ କମ୍ ରହେସି। 7100। ମାତ୍ର 7100। ଦେଖୁନ୍, ସେଟା 8800 କି କେତେ ଅଛେ, ଇଟା 7100 ଅଛେ। ସମାନ ଦିଶସି। ଗୁଟେ ଅଫିସିଆଲ କଲରଟେ, ଇଟାକେ ନିର୍ମଲା କଲର କି କେଁ କଲର ବୋଲିକିରି କହେସନ୍, ମୁଇଁ ବି ନାଇଁ ଜାନିପାରି। ଦେଖୁନ୍, ଆଁଚଲଟା ତାର କେତେ ବଢ଼ିଆ ଲାଗ୍ବା, କିନ୍ତୁ ବଡିଟା ତାର ଆଁଚଲ ଅପେକ୍ଷା ବହୁତ ସୁନ୍ଦର ଲାଗ୍ବା। ବଡିଟା ଦେଖୁନ୍, ବହୁତ ହି ବଢ଼ିଆ। ଛୋଟ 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 ପ୍ରିଣ୍ଟ ହେଇକିରି ଅଛେ। ଦେଖୁନ୍, କେନ୍ତା ବଢ଼ିଆ ଲାଗୁଛେ। କେତେ ପ୍ରାଇସ୍ ଅଛେ? 6600। 6600? ତାର ପ୍ରାଇସ୍ ମାତ୍ର 6600 ଟଙ୍କା ଅଛେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ, 6600 ଟଙ୍କା। ନେକ୍ସଟ ଦେଖମା, ଗ୍ରୀନ୍ କଲର୍ରେ ଗୁଟେ ବାହାର କଲେ, ମିଟୁ ଗ୍ରୀନ୍, ମିଟୁ ଗ୍ରୀନ୍, ବହୁତ ହି ଭଲ୍ ଲାଗ୍ବା ଶାଢ଼ୀଟା। ଦେଖ, ଆଁଚଲ୍ କେନ୍ତା ଲୁକ୍ସ ଦଉଛେ ଦେଖ, ପୁରା ମାନେ କ୍ଲାସିକ୍ ଲୁକ୍ ଦେବା। 3D ପ୍ୟାଟର୍ନରେ ପୁରା ଚକ୍ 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 କରବା ଏଟା। ଶାଢ଼ୀଟା ପୁରା ଚକ୍ ଚକ୍ ହେଇଯିବା ଦେଖ। 6400। ମାତ୍ର 6400 ଟଙ୍କା। ଦେଖ, କେନ୍ତା ଲୁକ୍ ଦଉଛେ ଦେଖ। ବ୍ଲାକ୍ରେ, ବ୍ଲାକ୍ କି କଫି ଆପଲ? Black, black. ବ୍ଲାକ୍ରେ ଗୋଲ୍ଡେନ୍ କାମ ହେଇଥିବା ଆଉ ଗୁଟେ ସୁନ୍ଦର ଶାଢ଼ୀଟେ ଆମେ ଦେଖମା। ଆଁଚଲ୍ ପୁରା ତିନଟା ଫୁଲର କାମ ହେଇଛେ। ଦେଖୁନ୍, ବଡିଟା ସାଇନିଂ ହଉଛେ। ବଡି ଭିତରେ ଛୋଟ ଛୋଟ ଫ୍ଲାୱାରର କାମ ମାନେ ହେଇଛେ। ଦେଖୁନ୍, ପୁରା ଫୁଲ ଫୁଲା ମାନେ କାମ ମାନେ ହେଇଛେ, ବହୁତ ହି ସୁନ୍ଦର ଲାଗୁଛେ। ପ୍ରାଇସ୍ କେତେ ଅଛି? 7300 ଟଙ୍କା ଅଛି। ନେକ୍ସଟ, ମ୍ୟାଥମେଟିକ୍ସ ଶାଢ଼ୀଟେ, ପ୍ରାଇସ୍ ଲେଖା ନାଇଁ। ମ୍ୟାଥମେଟିକ୍ସ, ଆମର ମ୍ୟାଥମେଟିକ୍ସ ଶାଢ଼ୀଟେ। ଦେଖେ ନେମା, ପଚରାମା ପ୍ରାଇସ୍ କେତେ ଅଛି। Mathematics, alpha, beta, gamma, theta, square ସବୁ ଅଛେ। ଦେଖୁନ୍, ସାଇନ୍ ଥିଟା, କସ୍ ଥିଟା ଲେଖା ହେଇଛେ। 5900 ଟଙ୍କାରେ ବ୍ଲାକ୍ କଲର୍ରେ ପାଇଯିବେ ଏଟା। ଦେଖୁନ୍, ଆଉ ଗୁଟେ ୟୁନିକ୍ ଡିଜାଇନରେ ଅଛେ। ତାର ଧଡ଼ିଟା ବି ଦେଖେଇଦେମା, ଦେଖିବେ କେନ୍ତା ବଢ଼ିଆ ଲାଗୁଛେ। ଆଁଚଲଟା ଦେଖିନେମା ପହଲା, ବହୁତ ହି ସୁନ୍ଦର ଆଁଚଲଟା ଅଛେ। ବଡିଟା ଦେଖୁନ୍ କେନ୍ତା ବଢ଼ିଆ ଲାଗୁଛେ, ରଖିଦେମା। ତାର ଦେଖମା, ଧଡ଼ିଟା ଦେଖିନେମା। ଦେଖୁନ୍, ଧଡ଼ିଟା ଟିକେ ଅଲଗା ଭଲିଆ ହେଇଛେ, କାମ ମାନେ ହେଇଛେ। ତାର ପ୍ରାଇସ୍ କେତେ ଅଛେ ପଲକ? 8500। 8500 ଟଙ୍କାରେ ପାଇଯିବେ। ଆଉ ଗୁଟେ ଦେଖମା, ଦେବାଦେବୀ ସରସ୍ୱତୀ କାଁ କାଣା ଅଛନ୍ କେଁ, ବୀଣା ବଜଉଛନ୍, ବୀଣା ବଜଉଛନ୍, ବହୁତ ବଢ଼ିଆ। ସେଟା ବି ଦେଖିନେମା, ପ୍ରାଇସ୍ କେତେ ପଚରାଲେ ବୁଝିକିରି କହେମା। କାଁ କଲର୍ ଏଇଟା? ଏଟା ମେହେନ୍ଦି କଲର୍। ମେହେନ୍ଦି କଲର୍। ପ୍ରାଇସ୍ କେତେ ଅଛି? 6100। 6100 ଟଙ୍କା। ଆଉ ଗୁଟେ ବାହାର କଲେ ନା, କାଁ କଲର୍ ଏଇଟା? ଏଇଟା କହି ନାଇଁ ହେବାର୍, ଚନ୍ଦନ କଲର୍ ଏ। କେତନି କେତେ ଜୀବଜନ୍ତୁ ମାନେ ଅଛନ୍, କିନ୍ତୁ କାମଟା ବହୁତ ସଲିଡ୍ ହେଇଛେ। ତାର ମାନେ ଆଁଚଲ ବି ବହୁତ ହି ବଢ଼ିଆ ଲୁକ୍ ଦଉଛେ, ବହୁତ ହି ବଢ଼ିଆ ଲୁକ୍ ଦଉଛେ। ବଡିଟା ଦେଖୁନ୍, କେନ୍ତା ଚକ୍ ଚକ୍ ହଉଛେ, ସାଇନ୍ କେନ୍ତା କରୁଛେ ଦେଖୁନ୍, ବହୁତ ହି ସାଇନିଂ ଏ, ବହୁତ ହି ସାଇନ୍ କରୁଥିବା ଶାଢ଼ୀଟି। ଏଟାର ପ୍ରାଇସ୍ କେତେ ଅଛି ଦେଖ? 7000। 7000 ମାତ୍ର, ମାତ୍ର 7000 ଟଙ୍କାରେ ପାଇଯିବେ। ଦେଖୁନ୍, ବ୍ଲାକ୍ରେ କି ବ୍ଲାକ୍ କି ଗୋଲ୍ଡ କଫି ହେ? ବ୍ଲାକ୍ ହେ, ନାଇଁ? କେନ୍ତା ଷ୍ଟାର ହେଇକିରି କେନ୍ତା ସୁନ୍ଦର ଆଁଚଲଟେ ଅଛେ ଦେଖ, ସୁନ୍ଦର ଆଁଚଲଟେ ଅଛେ, ବହୁତ ହି ବଢ଼ିଆ ଲାଗ୍ବା। ତାର ପ୍ରାଇସ୍ ନାଇଁ ଲେଖା ହେଇ, ଟ୍ୟାଗ୍ ନାଇଁ ମାରି, ନୂଆ ଆସିଥିବା, ଏଜ୍ ଆସିଥିବା। ଯେନ୍ ମାନଙ୍କୁ ଦରକାର ଅଛି ନିହାରିକାଙ୍କୁ ପଚରାବେ। ନେକ୍ସଟ, ଆମର୍ ଜାତିର୍ ଶାଢ଼ୀଟେ ଆସିଛେ, ମେହେର ଶାଢ଼ୀ ଆସିଛେ, ମାନେ ଏଇଟା ଆଉଥିସି, ସବୁବେଲେ ଆଉଥିସି ମେହେର ଶାଢ଼ୀ। ଆଁଚଲଟା ଦେଖମା, ବାଦ୍ୟ ଯନ୍ତ୍ର ହେଇକିରି ଅଛି ଏବଂ ବଡିରେ ଆମର୍ ସୂତା କଟା ଠାରୁ, ଯେନ୍ ସୂତା କଟା ଆରମ୍ଭ ହେସି, ସୂତା କଟା ଠାରୁ ପୁରା ପ୍ରଡକ୍ସନ୍ ଯାଏ ଟୋଟାଲ୍ କାର୍ଯ୍ୟ ହେଇଛେ। ଦେଖୁନ୍, ଇଟାର ପ୍ରାଇସ୍ କେତେ ଅଛି? 8000। ଦେଖୁନ୍, ସୂତା କଟା ଠାନୁ ଆରମ୍ଭ କରି ପୋଷ୍ଟ ପ୍ରଡକ୍ସନ୍ ନୁ ପୁରା ପ୍ରଡକ୍ସନ୍ ହେବାର୍ ଯାଏ ଅଛେ। ତ ଦେଖୁନ୍, ଆମର୍ ପାଖେ ତ ଭିନ୍ନ ଭିନ୍ନ ଡିଜାଇନର, ଭିନ୍ନ ଭିନ୍ନ ରେଞ୍ଜର ଶାଢ଼ୀମାନଙ୍କର ଷ୍ଟକ୍ ମାନେ ବହୁତ ଅଛି। ପାଟର ଟୋଟାଲ୍ କଲେକ୍ସନ୍ ଅଛି, ଟିସୁ, ହାଫ୍ ଟିସୁ, ଯାହା ବି କହେବେ, ମିକ୍ସ, ଅରିଜିନାଲ୍ ସବୁ ମିଲିଯିବା, ସପ୍ଟା ଫର୍ରେ ବି ସବୁ ମିଲିଯିବା। ତ ଆଜିର୍ ଭିଡ଼ିଓରେ ଏତ୍କି ଏ। ବାକି ଆପଣମାନଙ୍କର କାଣା ଦରକାର ଅଛି, ଆମର୍ନୁ କାଣା ଦେଖବାର୍ ଲାଗି ଚାହୁଁଛନ୍, କମେଣ୍ଟ କରିକି ଜଣାବେ। ଭିଡ଼ିଓଟା ଯଦି ଭଲ୍ ଲାଗିଥିବା, ନିଶ୍ଚିତ ଭାବେ ଲାଇକ୍ କରବେ, ସାଙ୍ଗସାଥିମାନଙ୍କର ସାଙ୍ଗେ ସେୟାର କରିଦେବେ, ଆଉ ଚ୍ୟାନେଲ୍କେ ନୂଆ ଆସିଥିଲେ ସବସ୍କ୍ରାଇବ୍ କରିଦେବେ, ଯାର୍ ଦ୍ୱାରା କି ଆମର୍ ରେଗୁଲାର ଅପଡେଟ୍ ମାନେ ଜାଣିପାରବେ। ନମସ୍କାର, ଜୟ ମା ସମଲେଇ।